Ladakh Through Ages YouTube channel གཟིགས་ས་མཛད་མཁན་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ། དེ་ནས་ལྷན་རྒྱས་དེ་རིང་ཡ་སང་ཞག་ཁ་ཅིག་སྔན་ལ་དེ་ནས་ངེད་ཅག་ན་སྤྱན་ལམ་སྙན་ལམ་མ་ངས་རྣལ་འབྱོར་གྱི་དབང་ཕྱུག་ཆེན་པོ་གྲུབ་ཐོབ་ཆེན་པོ་མ་མཐུ་དང་ནུས་པ་ཅན་ནི་དེ་ནས་བླ་མ་གྲུབ་དབང་རིན་པོ་ཆེ་སྐོར་ལ་ཁེ་ན་ང་བརྙན་ཐུང་ཅིག་གཅིག་གཉིས་ཤིག་ངེད་ཅག་ན་ཕུལ་པིན། འི་བརྙན་ཐུང་གུན་དེ་ནས་ང་ཏང་ལ་དྭགས་སི་ན་མ་ཡང་སྐད་གྲགས་ང་ཏང་ལ་དྭགས་སི་དེ་ནས་ང་ཏང་མ་ཨེག་ཊར་ཞུ་ནའང་པྲོ་ཌིའུ་སར་ཞུ་ནའང་ཌའི་རེག་ཊར་ཞུ་ནའང་དེ་ནས་ཁོང་གླུ་སལ་ཅ་ན་གླུ་མཁན་མཁས་པ་སིང་གར་ཞུ་ནའང་ཡ་དེ་ན་ཙོགས་ལ་ཁེ་ན་མེ་ཌི་ཊེ་ཤན་སྒོམ་མི་དེ་ནས་ཁོང་མ་སི་ཊར་བཞུགས་སེ་ནོག། དེ་ནས་ཀ་ག་ཕུན་ཚོགས་ལ་དྭགས་ཀྱི་ང་ཏང་ཀ་ཕུན་ཚོགས་ལྡིམ་བིར། དེ་ནས་ཁོང་གི་ལྗགས་ལན་ཅིག་སླེབས་ང་། དེ་ནས་ནོ་ནོ་མ་ཉེ་རང་འི་གྲུབ་དབང་རིན་པོ་ཆེ་ཀ་དེ་ནས་གློག་ཐུང་གཅིག་གཉིས་ཤིག་ས་ལེ་འདུག་ཡུ་ཊུབ་བི་ན་ངས་མ་ན་མགོ་ན་མཇུག་ལྟས་པིན། དེ་ནས་བདེན་པའི་མ་བདེ་མོ་ཚོར་ང་། དེ་ནས་གྲུབ་དབང་རིན་པོ་ཆེ་ཁེ་ན་བདེན་པའི་མཐུ་དང་ནུས་པ་ཅན་ནི་དེ་ནས་བླ་མ་མ་ཁྱད་དུ་འཕགས་པ་ཅིག་ཅིག་ཡིན་ནོག། དེ་ནས་ཁོང་ན་མཉམ་པོ་ཁེ་ན་ངའང་མ་ན་ཉམས་མྱོང་རེ་ཡོད། ཞག་ཞིག་འི་ཀ་སྐྱོད། ངའི་ཀ་ན་ཉན་ན་སྐྱོད། མོ་ལེ་ལན་པོ་ཁ་ཅིག་ལྗགས་ལན་སླེབས། དེ་ནས་དེ་རིང་སྔ་ཏོ་བ་ང་དེ་ནས་ང་ཙ་པིག་དལ་ཙ་པིག་སྐབས་ཤིག་ཐོབ་པ། དེ་རིང་སྔ་ཏོ་བ་ང་དེ་ནས་ང་ཏང་དག་སེ་ཨག་གླིང་ཡ་ཁེ་ན་ཁོང་གི་གཟིམ་ཁང་ཡིན་ནོག་པ། དེ་རུ་ང་སོང་སེ་དེ་ནས་ཁོང་ང་བཀའ་འདྲི་ཞུས་པིན། ག་ལེ་ར་འོ་དེ་ལྗགས་ལན་སླེབས། དེ་ནས་ང་མཇལ་བིན་ཞུས་པ། དེ་ནས་ཁོང་མ་ཞལ་ཏ་མ་མང་པོ་སལ་ལ་ད་གྲུབ་དབང་རིན་པོ་ཆེ་སྐོར་ལ་ད་དེ་ཚང་མ་མེད་ན། དེ་ནས་ཁོང་ང་ཁེ་ན་གྲུབ་དབང་རིན་པོ་ཆེ་མཇལ་ལ་ཅིག་མ་ཉམས་མྱོང་ཡང་མ་ཁྱད་དུ་འཕགས་པའི་ང་ཏང་མ་བདེ་མོ་ཞུ་ནའང་ཡ་མ་ན་ང་ཏང་ཚང་མར་རྗེས་སུ་ཡི་རང་ཤ་ཞིག་ཁོང་ན་མཉམ་པོ་སྐྱོད་དེ། དེ་ག་ཟུག་ཞིག་ཁོང་ང་ཉམས་མྱོང་བྱུང་ཟེར་མཁན་པོ་དེ་ནས་ཁོང་གིས་གསུང་བ་མཛད། དེ་ངས་ཁོང་ང་འི་བཀའ་འདྲི་ཞུས་སེ་འི་བི་ཌི་ཡོ་བཅོས་པིན། ངེད་ཅག་ཚང་མ་གཟིགས་ས་མཛད། ང་མ་བདེ་མོ་ཚོར། ངེད་ཅག་རང་མ་བདེ་མོ་ས་ནིན། ཇུ་ལེ་ཚང་མ་ལ། བཀྲ་ཤིས་བདེ་ལེགས། ཇུ་ལེ་ནོ་ནོ། ཇུ་ལེ་ཀ་ལེ། ཨ་ཇི་སཱབ་ཇུ་ལེ། Good morning, sir. Very good morning, sir. ཨ་ཆ་ཉེ་རང་རང་ངས་ཞུ་བ་ཕུལ་བིན་པ། ཉེ་རང་ངའི་པྲོ་གྲམ་པོ་ངས་མ་ནི་མིས་ཅོ་མེད་དེ་ལེ། ནམ་མི་ནང་ལྟ་ཅི་ཞུ་ན་ཉེ་རང་གཅིག་ད་आपका एक हंसता हुआ चेहरा है ले, मुखड़ा जो है आपका always smiling. ཐུགས་རྗེ་ཆེ་ཀ་ལེ། དེ་མ་བདེ་མོ་ཚར་ལེ། ང་ཏང་ཕྲུ་གུ་ན་སྐུ་དྲིན་ཆེ། གདོང་འཛུམ་འཛུམ་ཡོད་མཁན་ཡང་གཟིགས་དགོས་པ་ཨོང་ཅོས་མཁན་ཏང་ཡོང་མོ་ཟེར་ལེ། དེ་ནས་ཉེ་རང་རང་ངས་ཕོན་ཕུལ་ཏེ་ཞུ་བ་ཕུལ་བིན། ང་འི་གྲུབ་དབང་རིན་པོ་ཆེ་སེ་བྱམས་སྙིང་རྗེ་སེ་ཁྱད་ཅིག་བཤད་རྒྱུ་ཡོད་ཟེར་ཏེ་ཉེ་རང་ངས་ཞུ་བ་ཕུལ་བིན། དེ་བས་ཐུགས་རྗེ་ཆེ་ཉེ་རང་སྐྱོད་ཅེས་ལ། ཐུགས་རྗེ་ཆེ་ཀ་ལེ། དེ་ནས་དེ་ཞག་ནོ་ནོ་རང་ཉེ་ཞ་རང་བོ་ཞིག་གི་ན་མ་ཞིག་ག་སེམས་པ་མ་བདེ་ཡ། དེ་ནས་ཉེ་རང་ཟུར་མོ་ཡོང་འདུག་པ་སོང་ན་གྲུབ་དབང་རིན་པོ་ཆེ་མཇལ་ལ་ཁྱེར་པ་སོང་ན་ཁོ་ཁྲིག་སོང་མོལ་ཏེ་འདུག་པ་ལེ། དེ་ན་སོགས་ལ་གྲུབ་དབང་རིན་པོ་ཆེ་ན་ཁྱད་མང་པོ་འདུག་ལེ། ང་རང་ཉམས་མྱོང་ཞིག་ཏུ་ཞུ་དགོས་ཤེས་རག་མ་ཉེ་ཞའི་གཟིགས་མཁན་ཚང་མ་ཡ་ལེ། ཐུགས་རྗེ་ཆེ། ཨི་ཟུག་གསུང་ནོ་ནོ་ལེ། ད་དེ་རིང་སང་ལོ་ཡོད་མ་བདེ་མོ་ས་ནས་ཟ་དེ་ལེ། ལོ་40ཏམ་མ་ནང་40་30སོང་བ་ཞིག་སྔོན་ལ་ང་ལྡི་ལི་ནས་ཡོང་བ་པིན་ལེ་ཡ་ལེ། ཨི་ཕེ་ཡོང་བ་པིན་ལེ་ཡ། ང་ཉེ་རང་དེ་དུས་ལ་ཉེ་རང་ཀིར་མོ་ལག་གཉིས་སེ་ཊུ་རིསྟ་གུ་རུབ་ཅིག་ཡོང་ཚོད་ཡོད་པིན་ལེ། ལེ། ད་ཐོ་རེ་ང་མོ་ང་ཇ་ཧ་ལ་ཆ་ཅང་ཊི་ཀ་ཊ་ཛ་ར་བཟོ་ཅེ་ང་ཨ་ནེ་ཨི་མེལ་ལེབ་ལེ་གུ་རུབ་ཀེན་སེལ་སོང་ཟེར་ཏེ་ལེ། པ་གུ་རུབ་ཀེན་སེལ་སོང་། དེ་ཟ་ནེ་དོ་ལག་ཟ་ནེ་དེ་རིང་20-25ལག་ཡིན་ནོག། ད་ང་ཚེར་ལེ། ཚེར་ཏེ་མ་ནེ་ཉི་མ་ཚེར་རེ་བཏང་ལེ། མཚན་ལ་གཉིད་མ་ཐོབ་པ་གཟུགས་པོ་གང་པོ་ཉེ་རང་པ་ཟུར་མོ་ཙོགས་ཡོང་ཟེར་ཡ་ལེ། ཡ་ལེ། དེ་ནེ་ང་མོ་འུ་ཐུག་སྟེ་ད་ཇ་ཧ་སེ་གོ་ར་ལ་སོང་པིན་ལེ། ཨ་ནི་ཆ་གོས་ལེ། ཀ་ས། དེ་ནེ་ང་འུ་ཐུག་སྟེ་ང་མོ་ཉེ་རང་ཨེར་པོར་ཊ་ག་འདུག་སོད་པིན་པ་ལེ། ཀ་ས། འུ་ཐུག་སོད་པིན། ད་དག་ས་འདུག་འདུག་འུ་ཐུག་སོད་པིན་ལེ། དེ་བན་ཆེ་ཉེ་རང་ཟུག་ལྟས་པ་ན་ཐག་རིང་ཉེ་རང་གྲྭ་པ་གཉིས་སྐྱོད་འདུག་ལེ། འོ་བོ་ཐུང་གཉིས། ཡ་ལེ། གཉིས་ཀ་ཤུགས་ཅན་འདུག་ལེ། རིལ་རིལ་ཅན་སྐྱོད་འདུག། ཀ་ས། ཅི་འོ་གྲྭ་པ་གཉིས་བསམ་པ་ཨི་ཟུག་ལྟས་པ། བན་ཆེ་ཉེ་རང་ག་ཡུ་ཨ་ཞང་དགེ་སློང་བླ་མ་བློ་བཟང་ཇི་ནང་གྲུབ་དབང་རིན་པོ་ཆེ་ཕེབས་འདུག་ལེ། ཨོ་ལེ། ཀ་ས། དེ་ནེ་ཨ་ཞང་ལའང་ཤུགས་ཤུགས་བཞུགས་སོ་ནོག། ཨོ་ལ། གྲུབ་དབང་རིན་པོ་ཆེའང་ཤུགས་ཤུགས་མཛད་ནེ་སྐྱོད་འདུག་ཡ་ལེ། ཀ་ས། གྲུབ་དབང་རིན་པོ་ཆེ་ཉེ་རང་ཨི་ཟུག་ཇོ་ལ་ཞིག་བསྣམས་སེ་འདུག། ད་རུང་ཇོ་ལ་ཞིག་བསྣམས་སེ་ཨི་ཟུག་ཕྲུ་གུ་ཙོགས་ལ་སྐྱོད་འདུག། ཀ་ས། སྐྱོད་འདུག། བླ་མ་འོ་ནེ་སྐྱིད་པོ་འདུག་བསམ་ལེ། དེ་ནེ་ཁོང་གཉིས་ཀ་ངའི་མདུན་ན་སྐྱོད་ཟེར་ན་ངས་གྲུབ་དབང་རིན་པོ་ཆེ་ཅང་མ་ཞུས་པིན། ཨ་ཞང་བློ་བཟང་ཁྱོད་རང་ཆ་དོ་ལེ་མ་རག། ཀ་ས། ད་ང་ཚེར་ཏོད་པིན། ཨ་ཞང་ལ་ལྟས་ཏེ་འུ་ཐུག་སྟེ་ང་ཆད་པ་གང་ལ་ང་ཨི་ཟུག་གི་མ་ནེ་ནོག་སན་སོང་། གུ་རུབ་ཀེན་སེལ་སོང་། མདང་རང་དེ་མ་དེ་རིང་ཁྲིག་མི་རག་པ་ཉོགས་པ་ད་ཨ་ཞང་ལ་ང་ལྟས་ཏེ་བཞུགས་ཡ་ལེ། ཨོ་ལེ། དེ་ཚེར་ཀ་ཤད་དེན་ཤད་དེན་ང་ནོ་ནོ་ཨི་ཟུག་ཉམས་མྱོང་ཞིག་སོང་ལེ། ཀ་ས། ཧེ་རན་ཆ་ཅེས་ལེ། ཨོ་ལེ། ང་ཨི་ཡོ་མ་ཆོག་པོ་མ་ནེ་བལ་ཙོགས་ལ་ལོ་ཙོལ་སོང་ལེ། ངའི་གཟུགས་པོ། ཨོ་ཧོ། མ་ནེ་པིས་ཕུལ་ལེ། མ་ནེ་སྐྱིད་པོ། ཀ་ས། ང་ཨ་ཞང་ལེ་སྤེ་ར་བཏང་ནི་ན་ང་རང་ངེ་ན་ཁག་པོ་གཉིས་ཆ་ག་ཚོར་ཡ་ལེ། ཨོ་ལེ། ཡོང་ཆོག་པོ་རྡོབ་རྡོབ། ཡོང་ཆོག་པོ་ལོད་ལོད། བ་ཡུ་ཅི་སོང་ས་ང་ཚོར་འོང་མོ་ཡང་ཨོ་ལེ་ཨོ་ལེ། ཨི་ཟུག་ཅོས་ཏེ་ངས་ལྟས་པིན་པ། ཨི་ལྕགས་སི་ཁུར་ཚེ་ཀ་གྲུབ་དབང་རིན་པོ་ཆེ་བཞུགས་ཏེ་འདུག་ལེ། ཡ། དེ་ནས་ང་ཉེ་ན་ཁོང་རྟོགས་པ་ཡོད་ཀ་ན་ལ། ཨོ་ལེ་ཨོ་ལེ། ང་བྱམས་སྙིང་རྗེ་སལ་ཏེ་འདུག་ཡ་ལེ། ཨོ་ཧོ། ང་མ་ནི་ལོད་ལོད་སོང་སྟེ་རག། དེ་ནས་ངས་ཨི་ཟུག་ཅོས་པིན་འགྲོ། ང་པུ་ར་ལོད་ལོད་སོང་ལེ། ཝའི། མ་ནི་ང་དེ་ལག་གཉིས་ཤོར་ཀ་ནི་མ་ནི་ཚེར་ཀ་ཁོ་རང་བུད་ལེ། ཝའི་ཝའི་ཝའི། མ་ནི་ཨ་སི་ལི་བྱིན་རླབས་ཡིན་ནི་བིལ་ཀུལ་ལེ། ཚེར་ཀ་པུ་ར་བུད་ང་མཚན་ལ་གཉིད་མ་ཐོབ་པ་ངལ་ཁན་བོང་ཁ་དུང་སོང་ལེ། ཝའི། དེ་ནས་ཨ་ཞང་བློ་བཟང་ལ་ཡང་ཊི་ཀཊ་ཅིག་མཛད་ད་འོང་ཡོང་བ་སྤྲོད་ལེ། ང་མ་ནི་རིན་པོ་ཆེ་མཇལ་བ། རིན་པོ་ཆེ་ངས་ཨི་ཟུག་གི་སྤྱན་ཨི་ཟུག་མཛད་དེ་བཞུགས་སད་པིན་ཡ་ལེ། དེ་ནས་ང་བང་ཁེ་ཏེ་རིན་པོ་ཆེ་ངས་ན་དེ་གསོལ་ཇ་ཕུལ་པིན་ཨ་ཟུག་གི་ན་དེ་ཤི་བོའི་ཀབ། ཨོ་ལ་ལ། དེ་འོ་རིན་པོ་ཆེ་པ་ང་གཟིགས་ཏེ་གི། ཨོ་ཧོ། དེ་ང་བྱམས་སྙིང་རྗེ་མཛད་དེ། ཨོ་མོལ་ཏེ་གསོལ་ཇ་བསྣམས་ཟེར་ལེ། ཨོ་ལེ། དེ་མ་ནི་ངའི་སྡུག་བསྔལ་པུ་ར་ཁ་ཐུམ་སོང་བ་ལེ། ང་དེ་སི་ནི་ངས་ཡང་ལ་ཁུ་མང་པོ་ལ་ཁུ་སོང་ལེ། དེ་ལག་གཉིས་སེ་སྡུག་བསྔལ་པོ་དེ་ནི་ཁ་རིན་པོ་ཆེ་སི་བྱིན་རླབས་མེད་ཀ་ཚར་ལེ། སྐྱབས་སུ་མཆི། ཨི་ཡོང་ངི་ཉམས་མྱོང་བཤད་དེ་ནི་ཡ་ལེ། མ་དེ་ཙམ་བླ་མ་ཁྱོད་ཡོང་འདུག་ལེ། ཨ་ལ་པུ་ར་གཟུགས་པོའི་ར་ཉེ་ར་ཚོར་སྒོམ་ང་རྡོབ་རྡོབ་པོ་མ་ནི་པུ་ར་ལོད་ལོད་སོང་ལེ། དེ་ནས་ཁ་ང་དེ་ལག་གཉིས་མ་ནི་སྒྱེར་མོ་གཉིས་ཆ་ཙོགས་ཚོར་ལེ། དེ་ན་ནི་ང་ཡོངས་པིན་ལ་དྭགས་ལེ། ད་དེ་སི་ནི་བླ་མའི་བྱིན་རླབས་ང་དེ་ཚང་མ་འབྱོར་ཏེ་ནོག་ལེ། འུ་ཟུག་བླ་མ་ཁྱོད་འདུག་ལེ། བླ་མ་ཉེ་ར་རྟོགས་པ་ཡོད་ཀ་ན་བླ་མ་མཁྱེན་འདུག་ལེ། བིལ་ཀུལ་ལེ། ད་མ་ནི་ཐག་ཆོད་དེ། ཡེ་མེ་ར་འོ་ཧེ་ལེ། ཉམས་མྱོང་བཤད་དེ་ནི་ད་ཉེ་རང་ཡོ་ཉེ་རང་མི་གུན་ན་ལྟ་ན་ཟེར་ལེ། བིལ་ཀུལ་བིལ་ཀུལ། ཨ་འོ་ན་མཉམ་པོ་འབྱོར་ཟེར་ཏེ་ས་ལ་ཉེ་རང་ཐུགས་ས་ཡ་ལེ། ད་ཡོ་ཁོ་རང་ཁོ་རང་ན་ཁོ་རི་ན་མ་རེ། बाकी नोनो रहे उसको मैं कभी मिस नहीं करता हूँ। ཉེ་རང་ཡིན་ན་ཤམ་སྐ་དེ་ནས་ཟུག་བདེ་མོ་ས་ཟུམ་མཛད་དེ་ཡ་ལེ། हंसते हुए, is very good. ये भी एक सोशल वर्क है, लोगों को इन्फॉर्मेशन देना। और आपका मुझे टाइटल भी पसंद है, लद्दाख through the edges. बहुत बड़ी बात है। मैं आपका हमेशा देखता हूँ ले। Thank you, thank you. So nice. དེ་ནི་ངས་དེ་འོང་ཤོད་པ་ལེ། ཉེ་ཞ་ཤམ་མ་ཚང་མ་ཨི་ཕེ་ཊར་ཅན་ཡོང་ནོག་པ་ལེ། ཉེ་ཞ་ཚང་མ་ཨི་ཀོ་ནོ་མིག་ལི་གྲོད་པ་འགྲངས་སེ་སྐྱིད་པོ་སྐྱོད་དོ་དེ་ནི་ཊར་མི་ཡོང་ནོག་ལེ། ང་ཞ་གྲོད་པ་མ་འགྲངས་སེ་ཊར་མི་ཅེ་མ་རྒྱལ་ན་ཡ་ལེ། नहीं, नहीं, དེ་ཡེ་सोशल इकोनॉमिक बैकग्राउंड काउंट करता है ले।